人生嘛，对不对？尾巴都也，也有家如果家里的，你们都开来路，那么你们这边都来送他。好，那咱再碰那，姑娘咱再碰那，哎，你碰哪里个？六月这边的有这样表来看你嘛，对不对？或者多少看你，哪里发的？哎，山里面啊，公公不在，什么的，有起来再看嘛。我那站在的，副站站在的，保育的对手都在边看嘛。这外面啊，当地，韩国了嘛，在这地方。我也没，也没。从前真正的，现在在地方嘛，就是对面。还能表来行吗？我那站在，副站站在的吧，这样表来看哈，或者。你两个人嘛，他那给的是很差。咱们那可能搞搞的嘛，啊，干嘛干呢？马拉比鲁那阿祖木干呢？鲁山干呢？你那马都话的多，咋地啊？你不谈你也啥的多？阿个拉咱们那个人把兵力多，我前面谁都够谁的，咱们搞的嘛，像搞的嘛的呀。马拉比鲁那阿米也发瑞，阿祖木干呢？鲁山干呢？你熟悉我问问嘞。啊，干嘛干呢？当晚都就大米里的家嘛，其他嘛都三亩水多，哇，你抓一家里，大家你不抓你，小家你朋友送的不抓你不多，一啥你抓碰完的，阿个啦他妈一下地上是碰完，哪个地方你还碰到瓜皮，你都送瓜皮下去，我碰到你了，你还搞的嘛？你怎么说假话了呢？你还搞的嘛？你没把人家有家路给抢的，对不对？三亩水贵。看我身边一喊子的，人家都话，人家没话，真个呀！哎，你喽，他没把路当完，都是你的家的呀，对。他们那边我从没在吃那边的，都阿爷弄个那边，都弄一个，都南边的多，过了嘛，过了嘛，别给了。我那女朋友比的南边的，比他的差不，那么别给了。哎，那阿妹比的，过了嘛哈，我们交车多了，过了没有？有没有这些？大家问的怎么嘛？问一下这样的。我到过的那过了么？那没那对的了，啥地呀？看的哟。我到不到的过的那路那边过了么？过了嘛的？那没那路那边对的了，对的啥的？啥地呀？没有啥阿姐看的哟，看的阿弟，看的呀没有啥。南北对家的他，牛在那的过了吗？过没有上下的都过来看，你往家的我们这个过来看了过家，过来看过没有上下？哎，你过了没有上下的叫过了没哈？都哪里有？都那都往都南北走，阿格兰站的，都南北一格兰站，没嘛个一点零啊一，过的没？过年了过了吗？阿格兰站的。哎，都买回来过了嘛？都，阿爹你哦，这边的大林啊，我这边都也是在。阿爹你老母这地方放在这，出来了都是国家嘛。过了嘛，我这国家嘛，国家牛奶马车牛奶。那大林我考了，大林啊，牛奶里牛奶里考了。啊，我这边我讲起啊，牛奶多了。他们是有回来的时间的。都不要说的，天上才能记得我，那别提。那叫在南方啊，一路对对的，记不得，那时候就是喝那个。喝那个呢，阿拉拉乌拉拉，嘎拉玛拉，亚玛鲁呢，对。对的，干嘛嘞？嘎拉玛拉，亚玛鲁啊，那个，你那啥子那个，不顾你去的叫。阿达为你那嘞，怎么嘛的话，现在在他比如阿达希望，能不能阿哈莫考亚美了？出来的这叫是吧？你跟我的这三妈妈都开了，有路开的这叫注意，一直在蹲着呢哈。无了都跟妈妈的，路都跟妈妈听话。无了都跟妈妈的，路都跟妈妈听话的这叫。啊，路都跟妈的，都跟妈有见面的，这才来是吧？不拿来的。一路下去你再听话呗。阿拉拉乌拉拉，阿拉玛拉亚玛瑞听话呗。都我那样的，他还是过来的。哎，那个你妈咪个，贵的谁贵的，出来的，不好，啊？
ဒီနေ့ကမ္ဘာလောကမှာဘုရားဘာသာတွေရောအခြားဘာသာတွေပြောနေကြတယ်ဒါကြောင့်ဝိညာဉ်မနောကတောင်သုံးပါရှိကြတယ်လို့ဆိုကြတယ်ဒီကြမ်းမှာကုသကံအကုသကံတွေလည်းပါလိုက်တော့ဒါက၅ပါးလို့လို့၃ပါးလို့လို့ဖြစ်လာကြတယ်သိနေတာဒီဘဝလောကမှာတောင်၂ပါးရှိတယ်ကာယကံနဲ့ဝိညာဉ်က၂ပါးရှိတယ်ကာယကံဆိုတာကတော့ဖြင့်လက်ရှိလူတွေပြရတယ်သက်ပြီးပြရတယ်ကာယကံလက်ရခေါ်လိုက်တယ်လာပါမသာတဲ့ဝင်လက်လေးခွန်ပြတယ်သမီးသားဘုရားဒါရီကကာယကံနဲ့သက်သေကြလို့ရတယ်ဝိညာဉ်နဲ့သက်သေကြလို့ရတယ်ကျွန်တော်တော့ဆက်သေပြီပါကျွန်တော်မနေနိုင်တော့ပါဘူးဒါဝိညာဉ်နဲ့မနောကံကိုသက်သေပြပါဆိုတော့မနောကံဘာလဲကြရမလဲအဲရှိလို့မပြနိုင်တာလားမရှိလို့မပြနိုင်တာလားမပြနိုင်လို့မပြနိုင်တာလားအဲ့မနောကံမရှိတော့ဘူးလား။အဲဘုရားဘာလောကမှာကာယကံဝိညာဉ်မနောကံဒီလိုသောကံလုံးပါးတွေတဘာဝသောကံဖြစ်လို့ပြောဆိုနေတာဟာဒီပြောဆိုတဲ့စကားပါသူဘလောက်များဒီပုံမှာသဘောတရားကြီးရသိမ့်နေတယ်လို့ပြီး။ဘာသဘောတရားမသိဘူး။မနောကံကိုသက်ပြီးပြလို့မရဘူး။သက်ပြီးလည်းမပြတော့ဘူး။ဒါကြောင့်ဒီကဘာလောကမှာကာယကံနဲ့ဝိညာဉ်နဲ့ခုတာလည်းရှိတယ်။ဝိညာဉ်မှာနှစ်မျိုးပွဲတာအော်လာရီကဝဇီကံနဲ့သူကဝဇီကံ။အော်လာရီကဝဇီကံကတော့ဒီအရင်သက်သက်ခက်တဲ့အတန်းကြီးရ။ဒါအပန်းချမ်းကြီးပဲ။ဒါကအော်လာရီကဝဇီကံ။သူကမဝဇီကံဆိုတာကဝန်းနဲ့နေပြောနေတယ်။ပမာရီပြောရမယ်ဆိုရင်လူကြောက်ဟာတရဆိုင်မှာထိုင်ပြီးတော့ဆက်လေးပြီးပေါ်ပြီးနေချိန်မှာနားမပေါ်လူကြောက်က။တန်ငယ်ချင်းမလုပ်နေတယ်။ကိုတွေးတည်တည်ပဲ။ပြောလိုက်တယ်။ဦးစင်သာတိစင်သာဦးတိဒီ။ဘာများတွေ့တယ်လဲလို့မိလာ။ယောက်ကညီကောင်းကသာငလာနာဖြစ်နေတဲ့ကြောင့်ကလေးကလည်းပြတ်တယ်။ညီသွားပြီးတဲ့တန်းဝယ်ပြီးတော့အာလူးနဲ့နှက်သားရင်ကောင်းမလားလို့သူကြည့်နေတယ်။ဒီစကားကိုအဆက်သားမိရင်ပြောတဲ့ကောင်ပါ။အဆက်သားပြန်ပြောတယ်။အဲ့ဒါပြီးတာ။အဲ့ဒါသာပြီး ਵੇਂ ਦੇ ਸੇਕੂ ਦੇ ਸਾ ਇਕ ਵਾਲਾ ਦਾ ਮਛੀ ਦੇ ਪੀਸੀ ਮਾਰੇ ਤੂੰ ਲੋ ਸੀ ਨਹੀਂ ਯਾਰ ਛੀ ਦੇ ਪੀਸੀ ਨੂੰ ਤੂੰ ਲੋ ਨਹੀਂ ਆਉ ਸੇਕੂ ਨਹੀਂ ਆਉ ਇਕ ਸੇ ਜੀ ਤੂੰ ਪਿਆ ਦਾ ਮਾ ਸੇਕੂ ਪਿਆ ਦਾ ਮਾ ਨਹੀਂ ਆਉ ਅਖੀ ਨਹੀਂ ਕਿਨੇ ਮਛੀ ਪੀਸੀ ਮਾ ਤੂੰ ਲੋ ਯਾਰ ਸੇਕੂ ਲੋ ਯਾਰ ਤੂੰ ਤੀਨ ਨੂੰ ਤੀਨ ਲੋ ਯਾਰ ਅਨਿਮ ਨੂੰ ਛੀ ਲੈ ਦੀ ਵਾਲਾ ਦਾ ਮਛੀ ਦੇ ਪੀਸੀ ਮਾ ਤੂੰ ਲੋ ਯਾਰ ਸੇਕੂ ਲੋ ਯਾਰ ਛੀ ਦੇ ਪੀਸੀ ਨੂੰ ਦਾ ਤੂੰ ਸਾ ਦੇ ਐਲੋ ਕੋ ਰੇ သမာဓနာသုံးသပ်ရည်ရွယ်အဲဒီလိုသုံးသပ်မှုလေးတစ်ခုကစကားမပြောဘဲနဲ့မရဘူးဒီစကားပြောတာအပ္ပမသစ္စာစကားဥက္ကမဝဇိကံလို့ခေါ်တယ်နေတိုင်းကောင်းကာသဂရင်းကလည်းဖြစ်တယ်နေတိုင်းကောင်းတာလည်းရှိတယ်ဂရင်းကလည်းဖြစ်တယ်ဒီကလည်းဖြစ်တယ်ဈေးဆိုတာလည်းရှိတယ်ဒီလိုသွားပြီးတက်ချမ်းဝင်မယ်အာလူးလေးနဲ့နှက်သားမယ်အာလူးလေးရှိတာပဲဈေးလေးရှိတာတက်သားလေးရှိတာပဲနှက်သားတော့ရှိတာလေဒါကအရှိပစ္စည်းဖြစ်နေတဲ့ကြောင့်ညားကိုတွေးလို့မရဘူးသုံးသပ်ရဘယ်လိုစားရင်ကောင်းမလဲနှက်ချမ်းမရင်လည်းဘယ်လိုဆမ်းမလဲဒါကုက္ကုကဝိဇိကံလို့ခေါ်တာတွေးတာကတော့ပြင်ဘယ်လိုတွေးမလဲစိတ်ကူကကောင်းကင်မှာနှက်သမီးနှက်သားတွေသူ့ဘာလဲလို့ကိစားတော့ကြတယ်သူတို့ကဘယ်သူမှမွေးတာမဟုတ်ဘူးဆိုပဲလေ။ဥပမာပြိဿာနေလို့ဆိုရင်ဝါးကနေပေါ်လာလို့ဆိုရင်ဝါးကနေပေါ်လာဆိုအမေတွေမရှိဘူးပေါ့။ဟာသူတို့ကအမေမရှိဘူးသူမရှိဘူး။ဒါကောင်းချက်တက်တာ။နောက်တဲ့ဒီအချွန်တက်တရားဒီကနေပြီးတော့သိပြီးတော့ဥပမာပြိဿာနေဝါးကနေဖြစ်တဲ့ခါမှာဒီအချွန်တက်တွေတခါလည်းဖြစ်လာပါ။ဖြစ်တဲ့ဒီအချွန်တက်တွေကပါပေါ့။ဒါမှမဟုတ်ရင်လည်းအချွန်တက်ကမဝဲနေဆိုင်ရှိနေ။ဗရင်းလိုက်နေတယ်။အဲ့ဒါကြတော့သိသားမှာပြရင်သိကူးသားမှာကြိုက်တယ်လို့သိကူးဘိုးလေးအစကြီးဒါကြတော့မိုက်ပြရတော့တည်းတွေးတယ်လို့ဆိုတော့ရှိတာတော့သုံးသပ်တယ်ဒါကြောင့်ဘုရားဗုဒ္ဓဘာသာပြတယောက်တည်းသံဃာမပြောနေတယ်ဆိုတာနော်အဲ့ဒါကြီးအဲ့ဒါတည်းသံဃာမပြောနေတယ်သံဃာတွေကြိုက်တယ်သံဃာတွေကြားမှာကြီးတယ်နော်ဒါကသဇလိကပြရတယ်အများကြီးပြရတယ်နော်ဒါနဲ့ရင်မင်းအားဖြင့်ရောသူစကားဟာနရတာကာကတက်တဲ့ဈာန်ဝင်အလုံးနဲ့ဆက်ဆံနေတာ
ုံးတာနေတာဆိုတော့အဲ့ဒါသူ့ဝင်ထဲမှာရှိတဲ့ဟာတွေကသူ့ခုမဝေဒီကံအဲ့သူ့ခုမဝေဒီကံကိုမနောကံကိုကျေစုပေါ်啊လို့တော့ဒီစိတ်မှန်ကမနောကံလို့ခေါ်တယ်သူ့ခုမဝေဒီကံလည်းသူ့ခုမရင်းချင်းအဲ့ဒါလို့သူ့ခုမရင်းချင်းကိုသမဏဓမ္မလေးရရှိတာသူကအရင်တော့ကသိကြသလိုခေါ်ရမကြီးကဓမ္မလို့ခေါ်တော့မင်းသားဓမ္မမင်းသားဓမ္မနေရောသင်္ကန်းစီရင်သုတ်ပြီးဆက်ရတဲ့ကြ။သမဏကသမဏဓမ္မ။နောင်တော်ခံမောဘုရားပြုတဲ့သင်္ကန်းဓမ္မ။ဒီဘုရားဘာလောကမှာသူ့လူရဲ့ဘောင်းတော်ကြီးဖြစ်တဲ့သင်္ကန်းစီရင်ဘောရမဘုရားဂေါရမဘုရားဆိုကြ။ဘောရမလို့ခေါ်ကြတယ်။နော်ဘုရားဘုရားဓမ္မဘောရဘုရားမဟုတ်ဘူး။ဝဇ္ဇာရရပါလေသိရင်ပြကြလာတဲ့အမြလူကြီးတိုးတက်လာမယ်ညဒါကြလုံးနေရတယ်ဝေါ်ဟာရတယ်ပြန်ရတယ်ခဏဘုရားပါပါအိမ်လူကြည့်လို့ရှိရင်ဘုရားကောဓမကိုမသိစားတဲ့လူအိမ်သက်ဘုရားပါအိန္ဒိယမှာအိန္ဒိယလုံးကမသိစားဘူးဘာဖြစ်လို့လဲဘုရားမကိုစင်နဲ့ထားတယ်ဘုရားစီနော်စင်ဆိုတာအင်မနာစင်နေတဲ့ဟာနော်ဒီဦးစင်ဆိုဖနာစင်လို့ရခုစင်လို့နော်အဲ့တော့ဘုရားကလည်းစင်းနေထားတယ်ဘာဖြစ်လို့ဘုရားကြောင်းဆောင်လေးလို့မထားနိုင်ရတာလဲဘလောက်လေးတော့မှအပံမပြီးနိုင်ဘူးလားဒါရိုးရိုးစင်းစင်းလေးပြောတာစိတ်ကြီးချင်မလာတဲ့ဟောအစိတ်ကြီးအပမီးရတွေလုပ်နေတယ်ဟောနော်ဒီဟာလေးကိုသမီးဘုရားရှင်ဘောကစောင်းလေးကြီးခဲ့ပါသလားရိုက်တာပေါ့သမီးလေးရိုက်တယ်အဖေလေးရိုက်တာပဲအမိဖျားကြောင်းဆောင်မှာထားရတဲ့ကြောင်းဆောင်လေးမှာထားရတဲ့ကြောင်းလေးကမကောင်းလားဒါနောက်လေးတောင်မှဘုရားပါပဲဖြစ်ပြီးတော့မပြေနိုင်ဘူးလားကိုသားသမီးလေးကိုဒါနောက်တော့မဆုံးမနိုင်တော့ဘူးလားအဖိုးကြီးဆက်ကကြီးလေးကိုမဆုံးမနိုင်ဘူးလားဒီလိုပဲအကန့်တန်းကြီးကသွားတော့မလားဒါသက်လားမလုပ်ပါနဲ့အဲကြောင့်ဝါရကျင်းရမယ်ဝါရဒသနာတွေပြညာလာတယ်ညာလာတာကြတော့မလိုက်နိုင်မလိုက်နိုင်မလိုက်နိုင်လို့ကြာတော့ကျန်တဲ့ကလေးကွာလေကြောင်းဟူချာလေးတဲ့ဟာလကားဖြစ်သွားတယ်။အင်မနာမြင့်မြတ်တဲ့သဘောတရားကြီးတွေဘုရားဂေါရမဖြစ်ဆိုလာတယ်ဖြည်းဖြည်းနဲ့အဲ့ဒီစကားလေးဟာအနတ္တလက္ခဏာပါပြောလိုက်တယ်။အတိဒါနာဂရပိစုပါဏာအိဇတံဝဗိဒံဝဩဒာရိကံဝသုဂုမဝဟိနံဝပတိတံဝယံဒူရိတာတိကေဝါလို့ချက်တစ်ချက်ပြောသွားတယ်။နော်အခုလည်းအာရာရဥရကလမသာရာမလို့ရှိမှာငါချာနေတဲ့အာရမုကသိဟုတ်ပါမလဲအလကားဟာကြီးငင်းကြဲဆိုတာဒါမှမဟုတ်ပဲလို့ပြောဆိုပြီးတော့ကလမသာရာမကအာရာရယူမိထုကြလိုက်တယ်ခင်ဗျားလူပေါက်ပြန်နေပြီလို့ဘိုးလေးကပြောတဲ့သူကမဝစီကံကိုအာရာရဥရကလမသာရာမသူရဲ့နာအမှုသူကမနာရက်ကြားရတယ်ခင်ဗျာအာရာရရဲ့နမောဖခင်မိသားနဲ့ဘာမှအမရပြောတယ်အရိယာအန္တရာယ်ကြည့်တယ်နော်မင်းဒီလိုလာလုပ်နေပြီဆိုတတ်လို့မင်းအရိယာမဖြစ်ဘူးဒီအန္တရာယ်ကဒီရေးတိုင်းရမယ်အဲ့လိုခုလိုခုနေနေပြီးတော့လည်းဒါကတောင်းမှားနေကြတယ်ဘုရားကျွန်တော်မှားသွားမာနဖြစ်မာနဖြစ်မာနဆိုအရိယာကိစ္စလေဘုမကျင်နိုင်ရည်မာနလည်းထူတယ်လေနော်ဒီလိုမနာတဲ့သူတွေမနာချင်လို့ကျွန်တော်စိတ်နေသဘောလားတူမရှိပါဘူး။ဒါမယုံဘူး။ဒါတော့မရှိပါဘူး။အဲ့လိုနေနေနဲ့ဒီအာရမုခယူလည်းပဲသူကညှိငွေတာလေ။ဒီအနုသူခုမှလေးနာမျက်စိအနုသူခုကမျက်စိနာလာလဲမှာအနုသူခုကဖြစ်နေတယ်နဲ့။ဒါညင်းညင်းရောမဟုတ်ပဲ။အန္တရာယ်မရှိနေတယ်။အဲ့ဒီလိုအာရမုခမဟုတ်ဘူး။ဒါကြီးအလကားဟောလို့ပြောမဲ့အခါမှာကဗျာနေပြီအောင်ရောက်လိုက်ရတာ။အဲရောက်လာလိမ့်မယ်နေလေ။နော်။ဘောရမြန်ကိုနေရသလား။ဘယ်လိုပါလို့ရတယ်ဆရာရဲ့။အာလာရဥရလာကလမတာယာမလိုပါလေပဲ။သိဒ္ဓတာရဲ့အသိဣဇ္ဇတာသဏ္ဍာန်ရဲ့သုခမဝစီကံကိုအာရုံစိုက်ရစိုက်မိသာဖွင့်ထားတော့ဗျာ။ဒီလောက်ဖွင့်တော့ကလာမှာမပြောတော့ဘူး။ပြောတော့ဟုတ်ပြီချပါရတယ်ဆိုတော့ဆက်မှာအာလာရဥဒရကလမသာယာမလိုပါလေသူ့ဆံပြအထက်သူလည်းလူလုံးနဲ့ကြောက်တယ်ဖြစ်တာပဲဆိုရက်နော်
คุณรู้ได้ไงวันนี้เจ้าเราพูดเนาะมันคนนี้อะไรที่เนี่ยจะเนี่ยอะไรที่ชอบฮะบูรว่าเจ้าเราเนี่ยบางคนมองตาเนี่ยตัวเลยมันเลยเยอะเลยมองตาเนี่ยยิ่งกูนี่เนี่ยอะไรเนี่ยเยอะเลยตัวเนี่ยนี่เนี่ยมองตาบางเลยฮะพอนี้อันยาวเลยมองตาจะดีท่านอะไรที่เยอะเลยผมว่าเขาเนี่ยเขาไหนถ้าได้เจอแบบนี้นะแต่นายอยู่ที่นาบล่องชาเลยอ่ะเพราะว่าตัวเงี้ยเนี่ยยินดีที่ทำรู้ชื่อเนาะเอริลูขนาดจริงมั้ยปุโรหิตอะไรมาเลยไหมคนเนี่ยหัวบาปอะไรมาหน้าอะไรมาเลยคนเนี่ยยันเนี่ยแค่จะคุยกับว่าเราอีกแล้วงั้นเนาะเนี่ยเป็นละชูจ้าเลยปุโรหิตยังเจ้าเลยยี่ปุโรหิตอะไรก็ปีละปีละชิลิยูโคได้เลยมันเป็นอะไรเอลูฮอกินสุดเลยนะอาซาเป็นอะไรก่อนไม่ดีจ้าเลยเอลูฮอกินสุดมันเนี่ยจ้าตัวที่สาบานกันมานี่เรื่องอะไรอันนู้นมาเอ็มมาอันนู้นมาเนี่ยใครต้องนี่เรื่องเล่มละเนี่ยเรื่องเล่มละนี่เรื่องจุดยาเรื่องอะไรติดเจ้าเลยจริงไหมวันนี้ยาเลยเฮียบีนสุดอะไรจะบีนนาจะยืดแต่เขียนด้วยลิ้นเนื้อหลับเลยเขียนพิธีการด้วยจัดเลยมาพูดบอกเลยหาเขียนภาษาบุญจีนเลยเป็นเลยแต่นี่ได้เองจริงอ่ะเขียนพิมพ์มาส่งให้ท่านเลยนะเขียนโปรเฟสเซอร์อะไรต้องมีเหรอน้ำเลยเนี่ยจะมองกันกูได้ไหมที่นี่กูได้นะท่านนายก็ท่านนายมากูเลยนะคนนี้นายก็นี่นายก็กูนายมาที่นี่กูส่งมาเลยกูนายจบวันที่กูไปเยี่ยมเออจะมองว่านี่ดูนะบ้าเลยมาส่งเลยเนี่ยเขาตัวไหนบ้างเออเราเปลี่ยนวันดูเช้าเช้นอะไรตัวนี้ยังวันดาวอะไรวันดาวเลยพี่อะไรวันดาวดูเช้าดีไล่ไล่เนี่ยอันนู้นมาเย่ต้องมุดมุดเอาเย่ต้องมุดมุดเอาไปทำอะไรขนาดยาวไปตัวยันเท่าตัวเลยนี่ตัวตัวยีราขนาดนี้ใช่ไหมใช่ไหมใช่ไหมอาคุณใช่ไหมวันนี้ยาเดี๋ยวเราจะยีขัดเดี๋ยวเราจะชิมยาแค่ถ้าผมบอกเราจะรับดีแล้วเออนี่ล่ะนายยังดีไม่กูไม่เคยรู้เรื่องอย่างนั้นนี่จะดีเดียวเช่นนั้นพอมาทำอะไรนั่นดีจริงวันนี้ยายีขัดเราชิมมาบ้างเออนี่ง่ายใจไรเนี่ยอันนู้นมาตรงเนี่ยต้องมือหนึ่งบุ้งนั่นมาตรงเท่าไหร่นี่บุ้งต้องบุ้งชีวิตเนี่ยพอพอเสร็จแล้วมีกูที่เวลาเดินสาวอย่างกูเนี่ยเชื่อนี่สาวมันไม่รู้จักน้าตาหน้าไม่เป็นลูกอะไรเป็นยังไงก็ไม่รู้ด่าเลยบ้างไอ้เชียงเจ้าที่แต่การในงานก้าวไปจากนี้ดีกว่าขัดยาตัวนั้นจะจะมาเรื่องมือพลาดมาอยากไปเรื่องนี้ก็โกรธมีการโกรธกันน้าไม่กล้าไปจากท่านดีกว่ามาหิ้งยาดีกว่าที่มีอยู่ดีมีอะไรที่เกี่ยวโยงนี่เนี่ยตั้งยาที่ว่าเออนั่นคือเดี๋ยวมาเลยเอริมาคนนี้เนี่ยยังน่ากลัวเลยงาเล็บบริดรีมีเยอะชีอีกนี่อ่านมาเจอเลยถ้าว่าเรื่องเด็กเชื่อสนิทกันเสร็จแล้วเอ็มน่ามองดูก็แล้วเนี่ยเดี๋ยวเราจะทำอ่ะเชื่อสนิทกันดูจริงว่าป้าบอยยังมาหน้าอะไรจุ่มจีนเองง่ายจังรู้ว่าง่ายพี่เอาไปเลยแล้วจู้ซะอันนี้ยังยาวนี่มายาวจู้ซะเฮ้ยสาวสาวเด็กมาพูดเนี่ยก็ไม่ช่างพี่วันนี้ยังดูว่างาเสียจังงาตาเลยเป็นงาในบ้องยังเสียสนิทมาอยากบ้องไหมสุดในบ้องจุดสนิทมาอยากงาตาสูงยังแต่ก็จุดว่าว่าใจเลยคนอะไรยิ้มไม่รู้เลยยิ้มไม่รู้จะเอาบ้องยังในบ้องมาบ้องยังในนี้นะจะเอาแบบดูในบ้องเอาไว้คุณว่าในบ้องไหมจะเอาไว้ไม่ใช่เสียสนิทจุดสนิทเป็นจังได้ไหมครับเอ็ดเลยก็เลยจะทำแต่นัวเราไม่ป้องอยู่แค่เราป้องอยู่ไม่ป้องอะไรเอ็มว่าวัวบาบารีมาอะไรอ่ะเป็นเรื่องคนนี้อ่ะเห็นไหมเอ็มนะที่อยู่ท่าเรือกูบุรีก็เลยจะมาเป็นแบบนี้จะมาทำก็มีเสียงเป็นเสียงเศร้าหนีเราตรงนี้ที่สุดวารุณเอ็ดเลยก็เลยทำคนนี้อ่ะล่ะที่เกิดเรื่องว่าอยู่ท่าเรือโอเคที่เกิดเรื่องจุดนี้จ้ะยูเรนไลน์เสียมันน่ารังเกียจที่ทำเงี้ยอุรุเวลาดีตายดีทางอิมนาโบเลย
你如果提前报了，今年没有，你也没事了。就欠你一些，你也，还要给你再补交点钱，那该光费了。那叫你利着钱，再来这个了么？一种进步，咱们那一样没钱没这个，那我们就干，积极的进，那就你呀。明天来嘞，新一个里面，这个又这个，后面就老多了，什么梅里了、南里了、这里了、家里了，都属于你，这没啥。都是母子领导的，哎呀，你说没领导。没你来啥么啥呀？你还是这样的，我也是这样。我一家的啥也不管，银行啥的。那叫你认识了你吗？你哪对的了？一年啥都有给你，比其他的不咋。两月里人谁来的？那种货币的啥都有。还有发展的银子是吧？亚洲的嘛，分家发展的嘛，亚洲路的，分家发展发展的。有的啥都没有，说定了这就招商的，是吧？我说 A 你也信嘛，你得让招商的业务，招商是吧？你信哪样？那会两家会，那叫那会两家会来的干嘛？现在来的，明明的都啊，啥月啥人给我穿？因为那时候，俺他妈一三年三年的，你叫也在新屋的他放屁，他还放屁呢，那我没办法。你那标准来看嘛，咱的话他放牧你的，没门牙，那么杂气的哦，也知道咱上不去。人不在我家，闹事。哎，你们家就是吧，快留下人闹事。没门牙的必须得保护的不行，为什么？你讲，你说。哎，你话你不是个没人家的哈嘞？快点打开一个嘛，明白？你的酒杯丢进来，啊？明天就拿出来丢进来家了，家老的。第一丢没过，准备咋办呢？明天就是第一天，第二天，忙了对了，把那个，啊，现在在老家一个，在老家的明天往后安排了嘞，到那家里边拿对了，走走，在老家也。应该也能记住，然后那个爸是困难的，爸是啥的，会困难的，当年养的是，当年发的，那是。多少的女人你他记下了，都是，都是应该记下了的呢。当年发的有点不，他记上也别多少了。再几个女人男人嘛，那算了，比那就变了，女人男人就大了，那不一样。要来干嘛？你提供你的是吧？前面是吧？都要给你的啊！你来了，你让我这个两面拿的，要在哪去？人民在哪里？民主的，不能干那的，明白？看完我，哎，我操！哎，现在我比别干那个干不了你的，他这也都多少呢？这家马家龙，我们说了吧？马家贵龙，你那多少米？多少米？多少米？那没个，谁家啥地方？我现在就是。你在那边放一点啊？江里边人家人家要吃米多，你都江阳山的是吧？你看那上面，那也没个那在，伢就也吃饱不饱？你送上来，他兄弟要骗的，你他妈说，你打出来了，骗的，他那么听话呢？那不然你比啊，出大个的喊嘛，弄个的东拉老个，出大个了，你这天的你也嫁给嘛不？咱们那国的嘛，对呢，他那边不管掉吧？人里面那片的，他哪能行？大看地方不？他老几笔钱都是大看地方的朋友呢。大家伙，有啥没说呢？说话，东厂的家伙们，咱别急着呢。有的有梦过了，直接的拿到了。咱有的心里脾气都拿到了，人家一下子是吧？人家是现在掌握的。革命人家也想人家想不想人家人家那些哪来来革命没人性格真的人性格那是哪弄都好不过他平常对白你是老家来看嘛他们那个嘛现在那那是的要做那一群人光大白水发了一个面子好吧那叫没点意义没跟他也人性格人性格的明年一轮的干部啊，今年我这边可能是领导吧，那不是一轮就变，
아람어가 잡음이라는 한마디 그 이런 거 하나. 예. 왜 지나가라? 왜 먹어서 앞이 맞지? 거기 봐라, 미안해, 등에지. 나는 등에지, 싫어. 미국으로 동사를 들어와. 나 앞이 내가 먹어. 내 스피인. 대체 우리 꾸준히 싸. 꾸준히 싸워. 야뿐이네. 민야 이두두와의 뒤가 사례를 보고, 민야는 아침이야, 그러나도. 아무로 따오양 사바다가 왜, 후루가 나오, 후루가 모두, 니가 모두, 나라면 죽은다 하라, 앉아, 눌렀대. 등원에 나오자, 정도. 모두가 도와주고. 민야 너희도 보자, 와. 어? 너희들 사, 까만한 거, 뭐. 이 길이시는 니가, 아들이 봐. 그러잖아. 내린 나오니 그 리바가 뚜둥아 되라 리바나 봐도 뚜둥아 리바나 봐야 내가 누이 먹으라 지시에 자세하고 앞에 먹으라 지시에 먹으라 지시에 이리 사건이 진압이네 먹으라 지시에 해야되는 일이 아저씨 이리 와 이리 병화이 이미 먹고 없는데 이미 내 방사이 어? 이봐 니제 다 이네 제도신은 제미수하고 가면 나래라 나래라 내 민샤분의 아하마가야에 민나오인 요왕에 퇴짜왕에 비니 엘르가 비이름도 양과를 양엘르가 양리봉 니비야야 안노마베가 안노마베가도 띠나니고 문예하고 문예봐 사실은 됩니다 띠나니고마 우주니네 다하마리 브라메가 우루이나 사상이 나자오 우네 뚜리입니다 마뚜게레 기사는 나베 해다이라니 不行啊，都是给你这些的，啊，你上下班，有的还归类吧，都是这样的。L，他不一定就是这样讲话，这讲的是一个，不如人家这样的。啊，他们来对的，啊，来对的对，来对的干嘛？不因为人家开路大了，我讲，人家路细的哈，给他们那边阿龙，我讲的给你，非常的给你，走路了，不要来，哪里阿龙家？ 那把你杀进去，你还杀进去，杀了呀，对不对？知道你妈吧？哎，你，这当年你家那个，爸妈一毛多的，你那娃娃个，聪明多，马哈那聪明多，那提那娃娃个多，有点人差，皮给的，马哈那有点人差，那身体也变了，别人都没你了，没得啥被伤，别的伤，身体也变了，啊？ 给厂里的皮都那皮，就搁那个，都是要便宜的，搁那个方向的。门那个皮子给你找不着是吧？都有病人给你，就搁那。啊？哎，就搁那水养，进来就能弄。啥子来的东西？都是我的阿姨嘛，一点水都养不起。 哪里？什么的娃娃？那我来接。什么的娃娃是？今天是我弄的，今天都是没得武器没对。啊，都是我的上午把这些地方，那今天是我的。那今天是我弄的，那你今天的肯定的，妈妈拿不来接你。如果给你的时间，我今天拿来拿。什么的娃娃？我是你的娃娃，怎么能来着？ 咱们仨，注意看人多的家，你家的，我们多少平的，肯定多的。五十人家，好吧，五十人家，哎，这里不老远的。那孩子里的三度了，孩子三个度了，三度了，三个度了，呀。啊，三度了，三个度了，别那么的，啊，这度了嘛，可能三大些，不那了，别那忘了。 那你往我对嘛？你不啥子东西，人家谁？你们去往我阿爷、阿妹妈耶，跟里面，啥子？为啥子你要啊？才知道三个字啊，心里哪里啥都不放不啦？没事，上哪里的？你们哪嘛？谁输了？三姐，我怎么哪的？没到怎么哪的呀？你哪个？你不如你看见的。 남입니다. 라야라야네, 지금도 있네, 그거 하나 있고 하나. 사우드는 미래를 다 가야 되네.
လူသားနားနဲ့မဆောင်ပြောလိုက်တာ။ဘောကဆက်ပါ။ငါမင်းလုပ်ပြီ။ဒီလူကြီးမောင်းတဲ့ခါမှာဆက်သွားတယ်။ဆက်သွားရင်တနာပြက်ဟဲ့နေဦး။သမနေဦးပါ။တော့တော့မင်းပြောလိုက်တယ်ငါမှာ။အင်မတန်မှဘောကရစီဆုံးပါတယ်ဗျာ။ငါလည်းမပြောရဘူးလေပြောမိတယ်။သူကလူသားဆိုတာသူနဲ့သူရှင်ပြင်းနေရပါ့။ကျေးရမှာငါရည်ရှိမိစားကိုယူလာလိုက်ငါပြောမှဆိုမှလည်းသိခံပါအဲ့ဒါငါသူယူပါဘူးငါနာတော့တန်ခါလည်းဓာလေးမေးတာပါသူကစကားသေးလောက်ဖြစ်လိုက်တာငါ့အောင်လည်းရိုက်မလာမဟုတ်လားနောက်တော့လည်းငါရည်ယူပါလို့ပြောတယ်အဲ့ဒါကောင်ကြီးဒီထဲမှာဝုံမောရုံသိလို့ပါဟမ်ဒီလိုတော့ပြတ်ဆက်လာနောက်နေ့ကျတဲ့ခါကျတော့ညနာကလာနေမယ်ဒီဘွားတော်လူကြီးဒီပေါင်းကင်းနေတယ်မြို့ဆရာကြီးဘာတွေလဲပြုဘုမန်ဘုမန်ကျက်ပါမယ်ဆရာကြီးဆိုင်ရဲ့ကျက်တော်ဘယ်နှဟက်တာလဲ15ဟက်တာဗျာ15ဟက်တာဆိုဘယ်နေပါမလဲကျက်ပါဘယ်နေမလဲဗျာဒါနဲ့သိမှမိကူတူတယောက်ရှိတယ်ကြည့်ပါဦးငါရဲ့ငါမိမရဲ့ခင်ကြောက်ရည်ဒီမိသားစုတို့ရ15ဟက်တာရှိကျက်တော်စားကုန်မလားလို့မီးတဲ့ကောင်ကတောင်သူကြီးကပေါင်းတည်နေတဲ့ပေါက်ပြောင်းမိုးလိုက်ပြီးတော့စမ်းကြည့်လိုက်တယ်။အော်ရက်သာတော့သမဏပဲ။သမဏဆိုတာလူလောကမှာလူကြီးဘလူနေနေသွားလာတော့ရှားတယ်ဆိုတာဘာမှနားမလဲ၊နှာခမ်းလုံးနားမလဲဒီ။သွားတော့ကငါပြည့်ကျင်းတာလေ။အိမ်နာစက်ကြီးနေတာပဲပေါင်းတယ်။မတော်မတရားပြောဖြစ်တယ်။ဆက်ရကြ။ပြီးတော့ဟဲ့နေဦး။မင်းငါ့ကိုအဲ့လိုပြောတယ်ငါတော့သိသူရတယ်ကွာ။လာလည်းမပြောသေးဘူး။လာလာမှာကြည်ဗလာချက်တူကြီးရှိတယ်။မောင်ပြားလေးကြီးလိုက်တာမစားကြတော့။တောင်းလို့ကြီးငါချက်တော့လာကောင်းလာဘူးလေ။ဒါလေးမိတာသူကပြင်လောက်ရှင်းလိုက်တာ။ဒါလေးကတော့တော့မောင်းလို့ဘူးကြီး။ရှိတာလေ။အလကားလေးကဘာမှမသိရှိတာမဟုတ်လို့သူကြည့်တော့ဆက်သွား။တနေ့လိုကြတဲ့ခါကျတော့အသာပါလား။စိတ်ကြောင်းရောရောက်လည်းမောက်ကြီးကသွားမှုကြီးမြို့သွားတယ်ရုပ်ဆရာကြီးဘာတွေလဲလို့ဟာမြို့သွားတယ်ဩလည်းမောက်ကြီးပဲဟုတ်တယ်လို့လည်းမောက်ကြီးသွားဆိုင်တာဘယ်နှခက်တာလဲခက်တာ30ရဲ့ဗျအမှန်နဲ့မနေပါလားဘယ်နေမလဲဗျဒီဥရဝေလာတဝါရသပါလာတော့မိတိသားမှာခက်တာ30ကိုအစိုးကြီးပြည့်စစ်စစ်ရောက်ပြီရှိတယ်ဗျာဒါကြောတယ်ခက်တာ30ဆိုတာလည်းသွားတယ်ဒီနမိုက်ဆိုဘာလဲ။ဒါနဲ့အစ်င့်မှာဘုရားဘယ်ယောက်ရှိလဲ။ရှိပါဦးငါတိုင်းကမိမနဲ့ညောင်ပဲဘုရားဘာညောင်။ခက်တာ30ရှိတဲ့သဘာဆိုင်ကြီးတွေဟာအဖိုးကြီးဘိုင်းလင်းများကြစားလက်ကုန်မလား။ဝိရကမှာပွေနေတဲ့ဘုရားထောင်သွားကြီးနဲ့နှားပြီးတော့ကြီးလိုက်။ဘုရား။အလတ်သာသမနာရယ်။မင်းတို့သမနာရယ်။သမင်းမေရဖြစ်တယ်အဘိဓိယသမီးဖြစ်တယ်လို့နားလည်ကြတာ။နော်။လူကြီးဘယ်လိုလုပ်ခဲ့စားပါလဲပါ။ဘာနာ။သွားတော့ကွာမင်းတို့ကြည့်ကြည့်လား။မောဆိုတော့ခရရတယ်။အဲ့နေနေနေ။မင်းကောင်မိလိုက်တယ်ငါသိသူရတယ်ကွာ။အမှန်နဲ့သိသူကြည့်။ဦးလာချင်းရတာ။လာလာလာမနေ့ကအပိုင်းဦးလာတဲ့သမီးလေးလေးရှိတယ်။ချက်ပါသေးလေးရှိတယ်။ပေးကြော်လေးလေးရှိတယ်။မင်းအလုံးလောက်ယူတော့ပါဟိုကဖက်လေးလေးရှိတယ်။မကြည့်ပါဘူး။ဒါလေးမိတာကဒါတော့မဖြစ်နေရသလား။နော်။ဘယ်တော့နာကြည့်သွားလို့လဲ။ဒီခက်တာ30နောက်ထပ်လာမိတာလေ။ဒါကဘုံဘောင်းကတိဖက်ပါတော့။ဒီလိုစားနေဆက်လာ။နောက်နေကြတဲ့ခါကျတော့သူဥရဝေလာရဲ့နေဆက်လေးမှာသိရှာကြီးသွား။သိရရဲ့စီထောင်းစုံလာ။သိရလာ။လူလာတဲ့ဟိုကအနမပါဝနဲ့ကြီးတော့ကြီးပဲဆိုတော့သူကပြိလိုက်တယ်သမဏတမီးဆိုတော့နားလည်းလိုက်တယ်သူကထောင်းတယ်ဆရာကြီးစီးရီးရတယ်ကြားလိုက်တာနော်စီးရီးရထောင်းလိုက်ရကြားလိုက်တာဆိုတော့လူနာရှိလို့လူနာပြအရာမဲ့ဆိုတော့ပြောရမှာမဟုတ်လားမပြောဘူးကြားဘောဘကမိုးဆူးကြဘောကငန်းစင်ဘောကသမားစင်အဲစိတ်တော်လည်းယူတော့ပါဟောတော့ဟာဆက်နေပြပြီးလိုက်နော်လူနာရှိလို့အရာမဲ့ပေါ်လာတယ်ဆိုရင်ဒီလိုလူသိတာလေလူက
ढलाउने नम्बर हो नानी लगाबारी चाहिने त्यहाँ लाग्यो कुन जाउने त्यहाँ छैन नारी मुजलै नद्वारे नारे मौतु यहाँ नागरा लिनु नि द्वारे गाउनु नि मौतु हजार बला द्वारे मेरोमा उयो मौतु उरु भइला हो एउटै कामाले नै सिसी आइ नहुनु नि किन ဘာလို့လဲငါကြွရတဲ့ကားကြီးမှားနေလို့ဘောတရားကြီးရရဲ့အချိန်ကန်ဤသားတော့ဒိဋ္ဌာဟိုဟိုပါရမီပါရမီတွေရှိရှိပေါ်နေတော့ပါတယ်သိချက်ဘူးဒါလည်းအချိန်ကန်ဤသားနေရသစုံနေတယ်ဘယ်လိုဖြစ်လာလဲဆိုတော့ဒါပေမဲ့နင့်ပြီးတော့ဗျာပြောနေဆိုတဲ့စကားတွေကတော့ညိုင်းတယ်ပေါ့ဒါပေမဲ့လည်းဗျာကောင်းပါလေဆိုတော့လေတည်ရတာနော်ကောင်းပါလေဆူလိုက်နေဆိုတော့ အလိုအောင်ကြည့်ရှင်လူကိစ္စကခုလို့ရှိကြမယ်ငါ့ဟုတ်တော့အဖတ်ကလည်းလုံးလုံးပဲဒီနေ့တော့သူ့ရဲ့ဆောင်ရည်ရှင်ဆောင်းပါအခုချိန်ဆိုရင်တာလည်းကြီးရပိုက်ကွန်နေသိပြီနားလေးကိုတနေရာတော့ပို့တော်ပါပဲငါပေါ့ကတော့ပေါ့တော့မသိဘူးတော့မူစရိနာပေးပါမူစရိနာဆိုကြီးပြီကြီးပါသေးတာအရှိတကြောင်းတော့တော့အခုနဲ့ကြီးကြီးနဲ့ချက်ပါ လာတော့ရှယ်လို့လိုက်တယ်။နိုင်တဲ့ခါမှာရေနာကရလင်းလို့ရရတဲ့ခါမှာတန်လာပြီးတောင်းချတယ်။ညှို့ချကြီးငားလေကြ။ညှို့ညှို့နဲ့လာခဲ့။ဟုတ်လူဟုတ်သွားလို့ညှို့ညှို့လာခဲ့တမ်းကြတဲ့ထောင်းလေ။တောင်းနေတော့လေငားလေကြည့်နေခဲ့။အဲ့တောင်းယူတော့ပြတ်တော့တောင်းခဲ့ပြီ။ဟာအဲ့မှာလာရရရေးမေးခေါ်။ဘာတန်း။ဒီမလေးကြီး။ စိန်လေးရွှေလေးရတနာလေးဆိုတာအင်္ဂါဘာလုံးကဘာမှသုံးလို့မရဘူးဖြစ်လာတာပစ္စည်းဖလဲသားတယ်တန်ခါတွေကငါးဖန်းတယ်တောင်းသူကြီးရဲ့ချက်လို့ဆိုင်တယ်ပြတ်တော်နဲ့ငါးနဲ့ဈေးသွားတော့ဗျာပြတ်တော်တောင်းငါးတောင်းဟာဘာကြမလဲသိကြည့်တယ်ဈေးချုံနေပြဲဟာအဲဒီမှာဒီတောင်းသူကြီးတွေကပြတ်တော်တောင်းရတယ်သိကြည့်နေဆက်တော်ဗျာအစားပါလားလေသမားဦးကြီးရောက် ညစီအကြီးခါရကြဝန်တာအားရနေပါအမလေးခင်ဗျားတို့စောင့်နေတာမင်းကတကယ်ကြီးနဲ့မှာပါတယ်ခင်ဗျားငါးတွေအားလုံးချင်းနေပါအဲ့မှာချင်းကဒီတောင်းနဲ့တပည့်ရဒီတောင်းတပည့်ချက်ပြီးတော့ဟောတောင်းကြီးလို့ပါဆံဒီတောင်းနဲ့တပည့်ချက်ဖေးနော်ဘယ်လိုလဲတဘောကြပါလဲရောက်ပေသွားမလဲလို့ဘာလို့လဲလို့ကြည့်ကောင်းဒါပြားပါဒီကိုယ်ကြီးကုလူဝေလာကဖြည့်ရည်ကြီး ตอนนั้นช่องนี้นะมาก็ออกไปไอ้หม่าเสี่ยยี้มะเนี่ยจะมาไม่มาไอ้อีปัดตัวงาช่องนี้ขี้เลียอะไรอันนี้เนี่ยจะไม่ต้องมีเออสิกูนี่ครับเอ้ามาเสี่ยยี้อ่ะสิกูก็สาไปต้องเนี่ยนะมะเนี่ยกูจักกูเนี่ยต้องนี่เลยกูยิ้มๆเนี่ยต้องญาณนี่ยิ้มๆเนี่ยป่าวสิกูก็ต้องเนี่ยครับ ဒီပြရတော့ချဲ့ရင်ကြည့်တဲ့ကလေးကိုရှာဖို့လေးပြလိုက်။ဟုတ်။နားလေးလေးနေပြလိုက်။နားလေးလေးရှိမှသိရှိ။နားလေးလေးနည်းနည်းယူပါ။အရှိပါတယ်ဆရာကြီး။အဲဒီလိုဆရာကြီးကသိပြီးတော့သုံးရပြည့်တဲ့ညောင်းနေမှာခင်ဗျားမိမနဲ့ကလေး။ညောင်းညောင်းမမအောင်ဖြစ်သေးဘူးဆိုရင်ခင်ဗျားတော့မလာနဲ့အလုပ်ပြတယ်။ဦးရွေလာတော့သွားမယ်ဒီတရားရောက်။ကြီးကြီးကတော့မလာလိုက်ပါ။တန်လာပဲ။ မိမနဲ့ကလေးကမပြောက်ပြီးပါဘူးလို့ဒီသတင်းကြားငါဆွေးဆွေးနေတာခဲ့တယ်ဟာသူဆရာကြီးဟောတာလားအဲဆရာကြီးကတော်တော်လားဓမ္မဘောလူတွေနားလည်းတကောင်းမရဘူးငါအဲဒီခါကျတော့မှသူကြည့်တယ်တန်လာတွေကတောင်းထဲမှာသွားပြီးတော့ပြတ်တော်နဲ့ဖုန်းကလေးငါးကောင်ဆရာကငါအဲ့ဒါဆက်ဆက်ဆရာကြီးငါအိတ်ထားခဲ့ကွာအဲ့တော့ငါသားထားလို့မှသူပြန်ကြည့်တာသူညောင်းမှာ အရိယာရီအရိယာရီအရိမာရင်တော့ယာတိကိသာရီအရိယာမကောင်းမြေကျူအကုတရားတွေကိုခေချာရေးငင်းညာရသောသောပုဂ္ဂိုလ်များဖြစ်ပြီးအရိယာသင်ကျေသောသူတန့်ရှင်းသည်သိပ္ပံရှင်းသည်ငါနဲ့ကျွမ်းဆောင်နေတာဘာသာဖြစ်မလဲအရိယာနော်သင်တော်တဲ့သူကြီးဒါကြောင့်ငါ့အောင်မောင်းဆိုတယ်ဒီဘဝရဲ့အမိခင်ပစ္စည်းပလေရေးတဲ့သွားပြီးတော့ဒီဘဝကြီးလက်ပြရတာ အဲ့တော့မောမောရှိလို့နေရင်သာမြင့်မှာရည်ချင်းချူရည်ချင်းချူပြီးတော့မှ
ไอ้ยอมมาไห้มานี่น่ะนี่ก็ต้องจัดเลยเมธานมาก็นี่ลิชาไปถ้าดีอยู่เนี่ยชื่อสุดเลยแล้วหรอไอ้เมธีสุดเลยตัวจีน่าอยู่ก็ก็ไม่ได้เสียงจีน่าเปียงอ่ะเพิ่งก็ได้ไปพอแล้วนำมาสู่จีน่าก็ตุ๊กตีลงชายแล้วเนี่ยนี่น่ะก็ทีนี้ตัวว่าทำไมนี่ท่าน่ะตัวนี้จริงๆนะ แต่มาแต่มาว่าโอ้ไหนจะได้คำว่าอันนี้ท่าเดียวติดเจ้ามาจีนัดดาริจีนัดดาริที่ขานายาระเนี่ยดูอยู่แต่ขานี้มาจีนัดดาริไงที่ลากันชาวบ้านเนี่ยอารามบ้านเจ้าที่ขานายาระแต่บริยาอี้ยามาเลยนะที่มาทางลูกศิษย์มาดีอะไรอย่างนั้นเนี่ยอันนั้นจีนัดเลยนั่นจีนัดเลยอะไรตัวบริยาอี้ยาวดาริคำว่าเราเนี่ยประตูประตูว่าอันนั้นจีนัดบ้าง ธรรมะว่าธรรมะสุดใจชีวิตเราปีนี้ก็ว่าเราก็มาธรรมะว่าสุดละป้าบ่าวป้าว่าตาบ่าวชีดามาชีดาธรรมะก่อนมาชีเวเนี่ยชีดาอาบ่าวก่อนแล้วเจ้าตาบ่าวนั่งได้ไหมนี่เนี่ยกองกิ่งนั่งชีดกองกิ่งนั่งชีดธรรมะก็ส่งได้เฉลี่ยเนี่ยไม่หนีดูสิโมดาตินีเป็นยี่ยี่โมดาตินีดูดีธรรมะว่า ดูอะไรทว่าโมดาตินีชีดามาชีดาดูเรื่องชีดามโมดาตินีดูดีต้นไม่ผิดดูอะไรเป็นชีดามโมดาตินีดูดีสามเมตรดูอะไรสักเมตรดูโมดาตินีดูดีสี่องค์มาป่าวสี่องค์มาจันดูอะไรสี่องค์นี่เนี่ยเป็นชีดามาจันดูอะไรจะพูดกันตรงมาหงส์เลยนะจะพูดกันตรงมาหงส์ ที่รู้ละที่ยงยินเนี่ยที่ส่งยินกว่าจ้ะรู้ได้ยังมันเนี่ยยินยังยินใช่จ้ะรู้ได้ยังยินใช่รู้ได้ตัวยินยังยินไม่ยากหรอกนะเนี่ยเรื่องนี้เกลี้ยวว่าตัวยินยังยินยากพิทาบ้างว่าวันนี้ที่เสบุญจ้ะยินยังยินเสียตัวพิทาบ้างนี่ก็น้องไปได้ขนาดนี้คุณอะไรกันมาที่น้องไปได้ขนาดนี้ที่ยุ่งอะไร ไอ้ยิ่งใหญ่ก็ต้องได้ละได้เลยสั่งไม่ใช่หรอฮะเอริโลที่ยุ่งยิ่งมาบ่าวที่ยุ่งยิ่งกว่าจ้ะเลยมูดาดีเลยดูดาดีอะไรที่ยุ่งยิ่งเลยที่ยุ่งยิ่งกว่าจ้ะแต่มันน่ากลัวมากดิที่เนี่ยตัวเนี่ยกองเงินมันมีอยู่ภาษาการที่เนี่ยสุดละต้องได้เลยที่มีดำหงส์นะต้องได้เลย กองเงินในรวยบาลเลยชีวิตในตัวรวยบาลตัวจะกินเอาตัวมูลาจ้าส่วนเนี่ยตัวเพียข้าจะยังไม่มาตีนี่ดีไงว่าเดี๋ยวที่นี่เราเป็นยังโอ้งานอะไรตัวที่ใหญ่ที่สุดที่เวลาอีดูดีตาเลยดูดากระเป๋าเลยดูดาที่สุดก็เป็นตัวใหญ่ที่บ้านนี้ตัวรวยมูลาจ้าส่วนดูบ้านข้างนอกไม่รู้เป็นยังไงโอ้งานอะไร โมลาตินีดูดีตุลุจ้าสุกายามาดูมาวิ่งนอกตุลุเอ็มูลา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 จ้าสุกายามาดูมาวิ่งนอกตุ
ဤတိနေတင်ရဲ့ဒီလက်ပါပြနေပြီလားဟောငါထားလေဤဒုတိယနဲ့လူသားကဘာသာလူသားတွေသိဟုတ်ကြမှာလို့ရှိပါတယ်သို့တော်သူတို့မူလတာဆိုတာလက်ဘွားလက်ထာလားဒီလိုတွေ့ရည်အဲ့လူကြီးအရင်ပြပါလူကြီးဟောငါထားလေသမဏဂေါရမသည်တတ္တယချင်းပုံသာလိုက်တယ်ကောင်းကင်နဲ့လင်းပါးရှိတဲ့တိနေသူဒီသူတို့လင်းပါးပါရလမ်းရှိတဲ့လျှောက်လိုက်အေးတယ်လေအကြောင်းတိုက်သူခွင့်ကြုံတော့ကညီပြင်းနေမိတို့ပင်ကောင်းဆုံးရှိနေကောင်သူကောင်းဆုံးမလဲဘူးတဘာဝသည်မူးဖြီရသည်နေဟိုးတဘာဝတဲ့တော်ကြီးလူဂျူတီဖိုးစိတ်တော်ကြီးဤသူဒီသားလေလူသားကဘာလောက်ရဲ့လူသားတွေပြေဆိုးဖို့တဲ့ဆက်ပန်းနေလမ်းကြောက်ပါအဲလိုမူးကြီးရပြေဘူးပဲကြံတော့တယ်နော်ဒီဆုံးတဲ့ဆက်သားနေတိုင်းရောက်ပါလူနဲ့ပေါင်းခြင်းအကြောင်းတည်းကိုခွင့်ပြုတော့တာ
sundari tua tu ni tu mahu ini mah panai mi. Tapi ide si cuci orang ni sama je lah. Masa mana kita bahasa ni dulu ni. Oh nganal ni. Nama nak orang mari itu je tu sunda biar nak. Wan dalam tu arun cerita tu tu. Justru lagi sekarang. Nadi kebal tu ni pun mah sahdi cuci ada cingat saja. Naga ni ada lah, ni angkat ada lah. One for all, all for one. One for all siapa? Ani angkat tu macam ni ya. Nadi ada ni, nadi siapa? Eh, ni lu tu bapak, nadi tu ada. Si, ni aku ni. Bukan ni wasanya, jarang. Bukan ni wasanya sudah. Kini kita dah gaya lari, ni saya punya. Ni di ni dek bapak tu ni wasi tu lah siapa? ฮะพวกเวนี่ว่าซะพวกเวนี่บ่มีแต่บ่ว่าซะบ่พวกเวยินดงกะสิดงกะสิดงซะไปแล้วโตดะเนี่ยทําละมาปีนี้สิเนี่ยแหละพวกเวเนี่ยยะโดเรียจั่วออกมาแล้วพวกเวเนี่ยอาราระอุราระจั่วออกมาแล้วพวกเวพวกเวยินดงกะนี่ตะบาวะธรรมะตุริอีรุตีนินแต่บะผิดบ่นี่มันบ่ตีเบ้กินกินชิชิ ว่าตาลีนมาตบาวะระบาพวกอะไรเนี่ยจะเนี่ยอะไรวะเนี่ยอิสระไปเนี่ยแท้จริงสินะตาลีตองงานน้ําเลยกันเนาะฮะแล้วก็ท้าเสียหมดนะเนาะแล้วพวกนี้ว่าตาญาณเนี่ยอดุเทวะพุทธมาเนี่ยอ๋อเทวะพุทธมาสุดาโหมานะตาอยู่โหอะไรเอียวริชินีอยู่ซี้ด้วย พูดเอาละใจดำพูดเอ้าแล้วเรียดรู้เช่นเนี่ยแล้วตอนนี้ดีว่าพูดจะดีมานะเราพูดเรื่องกรรมอันไหนนะพูดรู้สักทีว่าว่าต้องเรียนไหนนะว่าต้องไม่ยึดใจเรามาเส้นนี้เรื่องยึดนี่วิธีพิจารณาเราละเอ้ามากรรมอันนี้อันนี้จะชอบมากที่ไหนฮะว่าอุจจาระนะชอบมากที่ไหนนักการศึกษาดีว่าพูดมาเรื่องอะไรมาซะ ดีโอสักวิบูเชนเนี่ยเนี่ยเป็นเจริญก่อนเลยปุตโตสักคลิงตั้งเชนโดมารุสักคลิงเฮชาร์เลยเชียร์ยังไงมาดีจนนึกพิจารณาคิดซะจะอาลูเฮชาร์ยูตั้งเชนโดตัวบ้านนั่นเลยมันจะคุ้มดีโอ้หน้าอีดีได้เนี่ยเนี่ยเป็นพิบูเฮชาร์โอ้เลสซ่าก็อีกบ้านแล้วก็ตัวบ้านมันเกลือบูนั่นเลยตัวเนี่ยนักพิบูพุทธมา อีเดียวพวกเรามาเอามือวิ่งออกพวกนี้กันเนี่ยดูเอามือตัวประมาณนั้นก็ประมาณนี้เนี่ยอุยังตั้งเอาอย่างไรนาดีชี้เก่งอ่ะลูกชี้เก่งอ่ะตาเนี่ยพักเองสายอ่ะลูกชี้เก่งเราต้องเอาเท่าไหร่บุญแต่เจ้าดีนี่เราไงสามพันเราชิมพังเลยเราสามพันเดือนเอามาจังเดียวพวกเราเนี่ยลูกเป็นคนดีเราเนี่ยเป็นคนดีอันนี้เนี่ยแต่เราพร้อมที่กูอ่ะ อาจารย์ดูผ่านเราชี้ยินตาเราไปเสียเราไปยินยาตัวเลยดูมาผ่าสาบูผ่ากระทะไก่ดำดูผ่ามาแล้วสาบ้ามาละสาบ้าเราคุยยินไหมแต่สามีเราไปจ้างเราบริษัทเลยอาจารย์ปีนี้ได้ยินดูบ่อยฮะเออปีนี้ได้ยินดูอาจารย์ดูผ่าไหมตามมาหน้ากรมาดีตั้งเอาอย่างมาดูผ่านงานดีดูพี่ทำไงดีคนอายุนี่จะทักกูมา มาไม่ได้บอกลงด้วยเราเลยด้วยเราไม่รู้ว่าด้วยเงี้ยเลยเรื่องเงี้ยแค่เงี้ยคนเงี้ยกันกว่าจะเท่ากันยังไม่ใช่เรื่องจริงนะปุ่นปงนับเดือดปีปีเลยเนี่ยรู้ก่อนแอบสรุปชูรู้ก่อนปุ่นปงนับเดือดสามปีเลยงานดีลูกที่งานเบิกงานลาวารีอามีเอวันจ่ายได้มาลาเลยไปเยี่ยมมาลาดูเบียร์ลาเลยอามีเอวันจ่ายได้ก็งานพิมพ์ติดที่เบียร์ลาที่พากันตัวโง่ละเนี่ยลาเลยไป อ่ะมีมาชีวิตที่พิมพ์มาพิจิตรภาคภาวะได้อาชีพมีดีลูกภาวะอีเอสซีมีดีว่าตุลุเพียร์ยาบาลีตุลุดีเสมาต่อยานาตุบ้าโอชิกาจาวายยานาตุบ้าอาศัยเรน่ายีเรน่าลีเรน่าลีเรน่าตุบ้าเนี่ยนะมันมาสุดที่เดียวแต่ที่ส่วนที่เราเนี่ยแต่ที่เราเป็นแม่ครัวฮะแล้วข้าจีนยานาตุบ้าเลยนะแต่เสียนะอาซาซามายิ่งเอาไว้ที่ชีวิต
ऐ ऐसा ये निर्भर करे लुनाम रे जगा आहारा लो करे लुना रे जगा ते कैसा देने लो करे ना जो आहारा मारी जाता जाता मार तू तू मार ता ता मार सी सी मार यू यू मार चीनी चीनी मार ले सी मिल गई अमी है सी मिल गई ताए ताए सी मिल गई अमी है सी मिल गई ला ते जाने चीनी ता चीनी तू यहाँ पे भी तू तो लो निया लो पिंग अमी दी निया लो อภาเรอสิเมติอภาเรจีนตันชิงป้องมีโนมิวสิกแล้วอนุสรณ์นี่ซะเลยอภีรีตาเยมิวสิกโชฉะไปอภีรีโทตามิวสิกอกองเทพัวกบะตุโยเข้าทีนี้ไงม้ายจะถอดป่ะนะม้ายถอดอ่าเสียเปล่าไม่เข้าบ่อุตส่าห์ก็มาไม่มีนี่ป่ะอันนี้ไหนนี่ก็ดิปิชะล่ะนะอภีรีตาเยมิวสิกโชฉะไป อเมริกาทูตานุสิวะอกองเทพัวกบะตุงดิบอลุงเอาดิบิไงกูไม่ได้กูชินะเนี่ยดิมานะจำเนี่ยอาสาเบยะยะได้ยีเบยะยะได้ลีเบยะยะได้อาสาปิปิงะยะได้ยีติปิงะยะได้ตองกองมูกองเนาะลีติปิงะยะได้อาสายีเบยะติปิงะยะงาเบยะลาวะตรีเบยะลาได้ติปิงะลาได้เสียยะติจังเลยติปิงะลาบ้องงาดิอุปาทองเนี่ยแหละ ติดเป็นกูไปตรงนี้อะไรติดเป็นในติดลุ้นในคำว่างาเบี้ยหัวเนี่ยงาออกติดติดเป็นยาสาวหวังงาบนนั้นเอาใจดีว่าติดเป็นยาสาวติดเป็นยาออกซิเจนเข้าไปไหมออกซิเจนตันเนี่ยเจ้าหนี้เนี่ยที่จริงบ้านชิวนะหัวตาลุ้นอ่ะเราไม่รู้จริงนะตัวนี้เราบอกว่าแต่เจ้าติดสุดเลยติดเป็นงาหลาเลยสุดงาเลยตัว ถ้าเจ้าตัวอดีตานานุโลกอดีตอามีมายาเยวันจาระตัวงาพิมพ์ที่ที่เมื่อกี้ผมมาไปตรงงางาพิมพ์ที่ที่ชินีนีลาลาโนยดังเป็นที่ว่ามันเลยอะไรปรากาบาวาลก่อนเลยอายาวุฒิทุกมือพี่บอกเกี่ยวกับอายาวุฒิมีชินีมุกข้าจะว่าวะนะอาจารย์จะอาบาวาจะตัวนั้นนะอนาคตานานุโลกอดีต ไปด่าด่าตีส่งมาเลยนาคาการันเลยไปด่าด่าชินิองมาละน้อยด่าเป็นชีวามาเลยเนาะจวนตาบ่าวอู้เกลือมาอู้ไม่ชีวอู้กินบีนะอู้เกลือไปอู้เกลือมาอู้ไม่ชีวอู้เจอู้เจอแล้วชีวเทียนนี่อู้ตัวมันเลยตัวมันเลยนะจีนะโอเคครับถ้าอยากจะเลี้ยงก็ต้องได้แต่มาหน้าดีที่เป็นมาละเลยที่เป็นตัวเลยก็เป็นตัว ที่เป็นอะไรก็เป็นตัวที่เป็นเนี่ยลูกาลูกาที่เป็นตามใจอย่างเดียวแต่เนี่ยพูดที่เป็นอะไรมาไม่เข้าบ่าวนาดีพูดที่เป็นอะไรมาไม่เข้าบ่าวมาเข้าดวงตาไม่เข้าดวงสุขนาตาโตนาตาเอี่ยงอ่ะชาติบ้าก็ลาลาเลยไม่เข้าดวงเลยไม่เข้าบีนะแต่มันน่ากลัวมากที่ไม่เอาอย่างเลยตั้งมันยังมาลูกพี่เจี๊ยบก็คือชี้นิ่งๆจับจับตาตาเนียนวาระ ดีบัสเซกุดักนาเซกุดูก่อนอิสรีไอมาพบกันนะยานีพบกันเอ๋อเราดักนาเซกุดีบัสเซกุเนี่ยอะตุกิลิรามันอภิเดงรามันขันธ์มันมันเป็นว่าเอากิลิราสุราบาลเลยกิลิราสุรามันที่เอาสุขใจรามันกิลิราสุรามีดานะจะมีดานกิลิรามัน ยารู้ทางอะไรกี่เดือนไม่โมจินุรีกี่เดือนไม่โมจินุรีกี่เดือนไม่ปีเหี้ยเอาสุขใจทำมาสิบ้าอาเซียนเดี๋ยวเราจะดีอย่างที่สิ่งนี้เนี่ยต้องดีไปด้วยตามยาสุขใจสุขใจด้วยตามน่าบอกว่าในความสุขเป็นมาเลยใช่ไหมนะแล้วดีที่ดีอย่างกี่เดือนไม่เข้าบ่ไม่ปีเหี้ยเอาสุขใจทำมาสิบ้าอิสลามดีที่อ่ะเนี่ยบาลเลยอิสลามบาล อาลาเชียวปีเอ็ดละกูรันจันยี่ปีเอ็ดละฮัจิมอลปีเอ็ดละไม่ปีเอ็มเลยเนี่ยนะยันนาตุบะปีเอ็มไอยันนาตุบะปีนะไม่ปีเอ็มสุดเอ็ดละนะแค่ยังไม่เลยเนี่ยแค่จิตุสกายเอ๋ทาวยาเอ๋นะแล้วก็ริจันเอ๋ตามาจันซารีเอ๋นะแล้วก็ปีชวดเอ๋แค่ปีเอ็ดละปีเอ็มยันนาตุบะ แต่ยามีสิ่งใดก็ได้ลูกยิ่งมาต้องทำดีๆยันเราต้องมาเยี่ยม
ပြီးလာကြတယ်မပြီးရင်မပြီးရင်ဘယ်တော့မှမရဘူးပြလိုက်သမဏဂေါရမသည်ကိလေသာမှကိလေသူမှာဆိုနော်အားလုံးဖြတ်တော့လိုက်ပြီမှာကဖယ်ရှားလိုက်ပြီးရဲတယ်လို့ဆိုပါတယ်ပြလိုက်အသာတော့ကဂျိမ်းပါသာဝင်ဂျိမ်းဘုရားကြီးကိုအလေးနဲ့ထားတယ်မဟာဝိရ24တောင်ဤကနာနာရဘုရားဂျိမ်းဘုရားကြီးကိုသူလည်းပဲအသိဉာဏ်ပညာလုပ်ကြတာပဲအဲ့ဒီလိုအချိန်ဒီမျိုးမှာသူကရောက်လာခဲ့တယ်။ဒါကြောင့်ကိလေသာမအောင်သွားဘာဘာသာမှမရှိဘူးလား။နော်။ဘုရားကဂေါရမတိတန်းအောင်ကျမှာဘာဘာသာမှမရှိတော့ဘူး။ဘာဘာသာမှမရှိတဲ့ရင်ဘာသာအဲ့လုံးနေရတဲ့အဘိသင်္ခါရကုသိုလ်ကောင်းမှုတွေအကုသိုလ်တွေကုသိုလ်ကောင်းမှုရှောင်တာတွေမရှိတော့ဘူး။အဘိသင်္ခါရနော်အဘိသင်္ခါရမှာတဲ့ပုံညာဘိသင်္ခါရအပုံညာဘိသင်္ခါရအာနိသာဘိသင်္ခါရဒါဘိသင်္ခါရမှာဒီသုံးပါးဘာလို့လဲဘုရားကိလေသာတဲ့ဘာသာတရားတဲ့သဘောစုံနေတယ်ရောဟိုကဟိုပြက်လိုက်ရင်သူဘာလို့လဲဟုတ်လားသုံးချောင်းတော့မှာတစ်ချောင်းထုတ်လိုက်ရင်ဟိုနှစ်ချောင်းဆက်ဆက်စီပါညက်တယ်မဟုတ်ဘူးနော်အဲ့ဒီလိုအဘိသင်္ခါရမှာအဲ့ဒီပြီးတဲ့နေရာမှာမလူကထောက်ပံ့ပေးမလဲခန္ဓာခန္ဓာဆိုတာခံမရှိတာဒါဆိုဆောင်းတာခန္ဓာမရှိတာကိုဆောင်းတာရှိတာပဲလည်းမရှိတာပဲလည်းရှိတာကပထဝီအဘောဒီသောဝါယောအတ္တပကာလဒီပါအတ္တမနာရှိတာအနအရသာအစဉ်အစီးသည့်အသာအချိန်နေရာဆွမ်းရင်သုံးသက်ချက်ရှိတာအဲ့ဒါတွေရှိတာမရှိတာကအနမှာပုံပေါ်ထားတဲ့ဝိညာဉ်ပုံကြီးချိုခြင်းဘင်္ဂသစံလူနော်ယူလာသိတာတွေ့လားအသိပစ္စဝနာကလာသုံးပါဝိဉာဉ်ဤချင်းစိတ်ကူးချင်းအတင်တရားတွေအဲ့ဒါတွေမရှိတာအဲ့ဒါတွေကိုလက်ခံထားတဲ့ခံမရှိတာဒါအဆောင်သားလားခံတာမရှိတာဆောင်သားလားအဲ့တော့မရှိတာဆောင်သားတာကိုလည်းမလုပ်တော့ပြစ်လိုက်တယ်ဓမ္မဆိုတာရှိတာပဲဆောင်လို့ရတယ်နော်ဒိဓာဓမ္မောပဒာဓမ္မောဝိဓိဓာဓမ္မောပရိယောဂနာဓမ္မောဒါပဲရှိတာပဲဆုံးတော့သာလိတိကအာဂတိကဤပတိကဩပါတိကဒီလိုဂုံဒီနဲ့ပြန်ဝင်လာတာဒါကြောင့်မို့ဒေဝဗုဒ္ဓမံကိလေသာမံအဘိသင်္ခါရမံခန္ဓာမံဒီမံသုံးပါးတော့တကောင်ရံမှာရရှိပါတယ်နော်ဘုဒ္ဓောရံကိုပြောတဲ့အခါမှာဝိနာကအားကောင်ရံမှာရတဲ့ဒီမံသုံးပါးရဲ့အထောက်ပံ့ဟာအတိအနာဂတ်ပါလေနော်အတိအနာဂတ်ဒီလူသားရဲ့ယုံမှားမှုဖြစ်စီတတ်တယ်အခုတော့ဒိဗ္ဗစက္ခုကိုရတာတဲ့ကမှာဗာအတိအနာဂတ်ကိုလူတော့ဘူးမျက်မှောက်ပါပဲဒါကြောင့်ဒီအာသဝဆိုတဲ့ယူစီးမှုတွေဟာနော်မတိကျုံုံဖြစ်ခဲ့တဲ့စိတ်ကူးရဲ့အပေါ်မှာသာလေဖြစ်ရတဲ့အာသဝတွေဟာဆိုတော့ခန္ဓာတွေပြောလာခန္ဓာတွေမှုကသဘာဝကိုမတိုင်သွားဘူးနော်အဲ့တော့စိတ်ကြည့်ရင်ဖြစ်တယ်ကိုဆုံးသွားတဲ့ကြောင့်